ତ ଜୁହାର ଦର୍ଶକ ବନ୍ଧୁ, ପୁଣି ଏକ ନୂତନ ଭିଡ଼ିଓକୁ ସ୍ୱାଗତ ଆପଣମାନଙ୍କୁ ପି ଫାର୍ମି ଚ୍ୟାନେଲକୁ। ତ ଆଜି ଆଲୋଚନା କର୍ମା ପିଏମ୍ କିଷାନ ବାବଦରେ। ତ ଦେଖୁନ୍, ଆମକୁ 21 ନମ୍ବର କିସ୍ତି ମିଲି ସାରିଛେ ପିଏମ୍ କିଷାନ ଏବଂ 22 ନମ୍ବର କିସ୍ତି ଆସବାର୍କେ ଯାଉଛେ। ତ ସେଥିର୍ ଲାଗି ଗଭର୍ଣ୍ଣମେଣ୍ଟ ତରଫରୁ ଗୁଟେ ଅପଡେଟ୍ ଆସିଛେ ଯେ ଯେନ୍ ଚାଷୀ ଭାଇମାନେ ପିଏମ୍ କିଷାନରେ ଅନ୍ତର୍ଭୁକ୍ତ ଅଛନ୍, ଯଦି 22 ନମ୍ବର କିସ୍ତି ପାଇବାର୍ ଲାଗି ଚାହୁଁଛନ୍, ତାହେଲେ ଆପଣମାନଙ୍କୁ କାଣା କାଣା ସବୁ କରବାର୍କେ ପଡ଼ବା, ସେ ବିଷୟରେ ଆମେ ଆଲୋଚନା କର୍ମା। ତ ଦେଖୁନ୍, ଯଦି ଆମର ଚ୍ୟାନେଲ୍କେ ନୂଆ ଆସିଥିବେ, ନିଶ୍ଚୟ ସବସ୍କ୍ରାଇବ୍ କରିବେ ଏବଂ ବେଲ୍ ଆଇକନ୍ ଦବାଇ ଦେବେ, ଯାହାଦ୍ୱାରା କି ଚାଷୀ ଇନଫରମେସନ୍ ଭିଡ଼ିଓ ହେଲା କିମ୍ବା ଚାଷବାସ ବାବଦରେ ଭିଡ଼ିଓ ଆପଣମାନେ ଜଲ୍ଦି କରି ପାଇପାରବେ। ତ ଡେରି ନାଇଁ କରି ଆଲୋଚନା କର୍ମା, ଚାଲୁନ୍। ତ ଦେଖୁନ୍ ଚାଷୀ ଭାଇମାନେ, ଯେ ଇଟା ହଉଛେ କେନ୍ଦ୍ର ସରକାର ଯେନ୍ଟା ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟର ସ୍କିମ୍ ଯେନ୍ଟା ପିଏମ୍ କିଷାନ, ଯେନ୍ଟା କି ସରକାର ଆମକୁ 2-2 ହଜାର ଟଙ୍କା ତିନିଟା କିସ୍ତିରେ ପ୍ରତିବର୍ଷ 6000 ଟଙ୍କା ରାଶି, ସହାୟତା ରାଶି ପ୍ରଦାନ କରସନ୍, ଯେନ୍ଟା କି ଚାଷୀ ଭାଇମାନେ ଚାଷ୍ କାମରେ ବ୍ୟବହାର କରବାର୍ ଲାଗି। ତ ଯେହେତୁ ଆମେ ପିଏମ୍ କିଷାନରେ ଅନ୍ତର୍ଭୁକ୍ତ ଅଛୁଁ, ତାହେଲେ ସରକାର ଯେନ୍ ଯେନ୍ ଗାଇଡ଼ଲାଇନ୍ ବାହାର କରାବେ, ଯେତେବେଲେ ଯେନ୍ଟା ଯେନ୍ଟା ଇ-KYC ଲାଗୁଛେ, ତାହେଲେ ଆପଣମାନଙ୍କୁ ଷ୍ଟାଟସ୍ ଚେକ୍ କରବେ, ନୂଆ ଲିଷ୍ଟ ଆସ୍ଲା କେନି କେନ୍ତା, ସବୁବେଲେ ସେ ସରକାର ସବୁ ଗାଇଡ଼ଲାଇନ୍କେ ଯେଉଁ ଜାରି କରୁଛନ୍, ସେ ଗାଇଡ଼ଲାଇନ୍ ହିସାବେ ଆମେ ଯଦି ଯିମା, ତାହେଲେ ଆମେ ସେ ସ୍କିମ୍ରେ ଯୋଡ଼ି ହେଇକରି ରହେମା। ଏବଂ ଯଦି ଆମେ ସେ ଗାଇଡ଼ଲାଇନ୍ ଫଲୋ ନି କର୍ମା, ତାହେଲେ ଆମେ ଯେକୌଣସି ଗଭର୍ଣ୍ଣମେଣ୍ଟର ସୁବିଧା ହଉ କି ଯେକୌଣସି ସୁବିଧା ହଉ, ସେଥିରୁ ଆମେ ବଞ୍ଚିତ ହେମା ବା ନି ପାଉଁ। ତ ଯେହେତୁ ଗଭର୍ଣ୍ଣମେଣ୍ଟ ଡିକ୍ଲେୟାର କରିଛନ୍ ଯେ ସମଗ୍ର ଯେତେ ବି ଅଛନ୍ ପିଏମ୍ କିଷାନ ଅନ୍ତର୍ଭୁକ୍ତ ହିତାଧିକାରୀ, ସେମାନେ ଯଦି 21 ନମ୍ବର କିସ୍ତି ଯେନ୍ମାନେ ନି ପାଇ ବି ହୁଏତ ଦେଖୁନ୍ କାଁ ହେଲା ଯେ ନାଇଁ ପଡ଼ି, ତାକର୍ ଷ୍ଟାଟସ୍ ଚେକ୍ କରବେ। ଭିଡ଼ିଓ ମାନେ ଛାଡ଼ିଛୁ ଆମର୍ ଚ୍ୟାନେଲ୍ ମାଧ୍ୟମରେ, ଯାଇକରି ଦେଖିପାରବେ ଯେ ଷ୍ଟାଟସ୍ କେନ୍ତା ଚେକ୍ କରବେ। ଏବଂ ଚାଷୀ ଭାଇମାନେ, ଯାର୍ ଷ୍ଟାଟସ୍ ଯଦି ଭୁଲ ବତଲା, କାଁ ହେଲା ଯେ ଆଧାର ଲିଙ୍କ୍ ଲାଗୁଛେ ନା DBT active ଲାଗୁଛେ କି ନା କାଣା ଲାଗୁଛେ, ପ୍ରତି ଆପଣମାନେ 15ରୁ 20 ଦିନ ମଧ୍ୟରେ ଷ୍ଟାଟସ୍ ଥରେ ଥରେ ଚେକ୍ କରୁନ୍, ଜାନିପାରବେ ଯେ ଆପଣଙ୍କର ପ୍ରୋବ୍ଲେମ୍ କାଣା ଅଛି। ଯଦି ସବୁ ଯଦି ଓକେ ଥିବା, ତାହେଲେ ଆପଣମାନେ ନିଶ୍ଚୟ ପଇସା ପାଇତିଲ୍ ଯିବେ। ତ ଚାଷୀ ଭାଇମାନଙ୍କୁ ଅନୁରୋଧ କରାହଉଛି ଯେ ଦେଖୁନ୍, ଏବେ ଯେଉଁ ଅପଡେଟ୍ ଆସିଛେ, ଦେଖୁନ୍, ଇଟା ଏବେ ମାସେ ହଉଛି ଆମର 21 ନମ୍ବର କିସ୍ତି ମିଲିଥିଲା, ତ 22 ନମ୍ବର କିସ୍ତି ଆସବାର୍କେ ଯାଉଛେ। 4 ମାସର ବ୍ୟବଧାନରେ ଆସି, ଆପଣମାନେ ଜାନିଥିବେ। ତ ଦେଖୁନ୍, ସେ କିସ୍ତି ଯଦି ଉଠାବାର୍ ଲାଗି ହେଲେ ଆପଣମାନଙ୍କୁ ଇ-KYC mandatory କହିଛେ। ତ ଇ-KYC ଆପଣମାନେ ବାଧ୍ୟତାମୂଳକ କଲେ ଯେ ଚଲେ। ଇ-KYC ଯଦି ଆପଣମାନେ ନାଇଁ କରବେ, ତାହେଲେ ଆପଣମାନେ 22 ନମ୍ବର କିସ୍ତି ଟଙ୍କା ନାଇଁ ପାଉନ୍। ତ ସେଥିର୍ଲାଗି ଯାଇକରି ଆପଣମାନେ ଇ-KYC କରବାର୍କେ ବାଧ୍ୟତାମୂଳକ। ତ କେନ୍ତା କରି ଆପଣମାନେ ଇ-KYC କରବେ, ସେଟା ଆମେ ବତାମା। ତ ଚାଲୁନ୍। ତ ଦେଖୁନ୍ ଚାଷୀ ଭାଇମାନେ, ଆପଣମାନେ ଯେକୌଣସି କ୍ରୋମ୍ ବ୍ରାଉଜର୍କେ ଯାଇକରି ପିଏମ୍ କିଷାନ ଆପଣମାନେ ଲେଖିଦେବେ, ସର୍ଚ୍ଚ କରିଦେବେ। ଦେଖୁନ୍ ପିଏମ୍ କିଷାନ, ତାରପରେ ଏନ୍ତା ପେଜ୍ ଆସବା, ଗୋ ଟୁ, ତ ଦେଖିଦେବେ ଏଟା ପିଏମ୍ କିଷାନ ୱେବସାଇଟ୍ ଆସିଗଲା, ଦେଖିପାରୁଥିବେ ଆପଣମାନେ। ଏ ୱେବସାଇଟ୍ ଟିକେ ସ୍କ୍ରୋଲ୍ କରା ପରେ ଦେଖୁନ୍ ଫାର୍ଷ୍ଟ ଆସୁଛେ ଇ-KYC। ଦେଖୁନ୍, ଇ-KYCରେ କ୍ଲିକ୍ କରବେ। କ୍ଲିକ୍ କରି ସାରଲା ପରେ ଯେଉଁ ଚାଷୀମାନେ ପାଉଛନ୍ ପିଏମ୍ କିଷାନ ଟଙ୍କା, ତାକର୍ ଆଧାର ନମ୍ବର ଏଥି ଭରିଦେବେ। ଆଧାର ନମ୍ବର ଭରି ସାରଲେ ସର୍ଚ୍ଚରେ କ୍ଲିକ୍ କରବେ। ତ ଦେଖୁନ୍, ଆମର୍ ଅଲରେଡ଼ି ଇ-KYC complete ହେଇଛେ, ତ ଆମକୁ ଇ-KYC କରବାର୍କେ ନି ପଡ଼ବାର୍। ଯଦି ଯାହାର ଇ-KYC ଲାଗୁଛି, ତାହେଲେ ସେନେ ଆପଣମାନେ OTPଟେ ଆସବା, OTP ଦେଇଦେଲେ ଇ-KYC ହେଇଯିବା। ବୁଝିପାରିଲେ ଚାଷୀ ଭାଇମାନେ? ତ ଇ ପ୍ରକାର ହିସାବରେ ଇ-KYC କରବେ। ଦେଖୁନ୍, ଆମର ଇ-KYC already ହେଇସାରିଛେ, ଡନ୍ ଲେଖିଛେ, ତ ଆମକୁ ଇ-KYC ନି ଲାଗେ। ତ ଇ ପ୍ରକାର ଯଦି ଆପଣଙ୍କର ଇ-KYC ଯଦି ନି କରବେ, ଆଗାମୀ କିସ୍ତି 22 ନମ୍ବର କିସ୍ତି ଆପଣମାନେ ପିଏମ୍ କିଷାନ ଟଙ୍କା ନି ପାଉନ୍, ଗୁଟେ କଥା ମନେ ରଖିଥନ୍। ତ ନିଜେ ନିଜେ ଯାଇକରି ଆପଣମାନଙ୍କର ଇ-KYC କରିନଉନ୍ ସମଗ୍ର ଚାଷୀ ଭାଇମାନେ ଏବଂ 22 ନମ୍ବର କିସ୍ତିର ଲାଭବାନ ଉଠାଉନ୍। ଯଦି ଭିଡ଼ିଓଟା ଭଲ ଲାଗିଥିବା, ନିଶ୍ଚୟ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଏବଂ ସବସ୍କ୍ରାଇବ୍ କରବାର୍କେ ନି ଭୁଲବେ। ଜୟ କିଷାନ, ଜୟ ଭାରତ, ଜୟ ହିନ୍ଦ।